ໜຸ່ມລາວສວຍໂອກາດ ໃນຈັງຫວະຊຸນລະມຸນ ບໍລິຈາກເງິນຊ່ວຍເຫຼືອນ້ຳຖ້ວມ, ໜຸ່ມລາວຄົນນີ້ກໍເລີຍອອກມາຂໍຮັບເງິນບໍລິຈາກ, ຂໍໃຫ້ພີ່ນ້ອງຊາວໄທຊ່ວຍບໍລິຈາກເງິນໃຫ້ເຂົາ ເພາະເຂົາຕົກງານ. ສະບາຍດີພີ່ນ້ອງຝັ່ງໄທ. ມື້ນີ້ນ້ອງຢາກມາຂໍຄວາມຊ່ວຍເຫຼືອຈາກພີ່ນ້ອງຝັ່ງໄທເນາະ. ນ້ອງກຳລັງໄດ້ມາເຮັດງານກຸງເທບ ທີ່ກຸງເທບໃໝ່ໆ, ຢາກຂໍຄວາມຊ່ວຍເຫຼືອຈາກພີ່ນ້ອງຝັ່ງໄທ ເປັນກະປ໋ອງມາມ່າ ເຂົ້າສານອາຫານແຫ້ງເນາະ ເພື່ອມາປະທັງຊີວິດຂອງນ້ອງ. ຊ່ວງນີ້ນ້ອງຕິດລົບ ຈະໄດ້ຂໍຄວາມຊ່ວຍເຫຼືອຈາກພີ່ນ້ອງຝັ່ງໄທນີ້ເດີຄັບ. ຂອບຄຸນຄັບ. ກາບສະບາຍດີ ສະຫວັດດີຄັບ ສະຫວັດດີ FC ທາງຝັ່ງໄທ ແລ້ວກໍຝັ່ງລາວນະຄັບຜົມ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບ. ລ່າສຸດພີ່ນ້ອງ ມີໜຸ່ມລາວຄົນໜຶ່ງສວຍໂອກາດ ບອກວ່າຕົກງານ ຂໍຮັບເງິນບໍລິຈາກ ຂໍຄວາມຊ່ວຍເຫຼືອຈາກພີ່ນ້ອງຝັ່ງໄທ. ບໍ່ເຂົ້າໃຈຄືກັນ ເປັນຫຍັງເຖິງເຮັດແບບນີ້? ຖ້າຕົກງານກໍໄປຫາງານເຮັດງານທຳ ເພາະວ່າງານທຸກວັນນີ້ມັນຫຼາຍ ເພາະວ່າຊາວຂະເໝນກະຫຼັ່ງໄຫຼກັບໄປບ້ານໝົດແລ້ວ. ບໍ່ສົມຄວນທີ່ຈະເຮັດແບບນີ້ນະ, ບໍ່ສົມຄວນທີ່ຈະສວຍໂອກາດ. ໃນເມື່ອຕີນມືມີຄົບນະ ກະຄວນທີ່ຈະໄປຫາງານເຮັດງານທຳ, ແມ່ນວ່າຊິມານັ່ງອ້ອນວອນຂໍຄວາມຊ່ວຍເຫຼືອແບບນີ້ນະຄັບ. ຖ້າບໍ່ມີເຫດການແບບນີ້ນະຄັບ ພີ່ນ້ອງຝັ່ງໄທ ຂະເຈົ້າຊ່ວຍຢູ່ແລ້ວ ເພາະວ່າຄົນໄທກໍມີນ້ຳໃຈຢູ່ແລ້ວ. ແຕ່ວ່າໜຸ່ມລາວຄົນນີ້ນະຄັບ ເຮັດແບບນີ້ນະ ມັນບໍ່ເໝາະສົມນະ ບໍ່ເໝາະ. ເຂົາບອກວ່າເຂົາມາທຳງານໄດ້ 2-3 ວັນ ແລ້ວເຂົາຕົກງານ. ຄືມາໄດ້ 2-3 ວັນ ຕົກງານແບບໃດ? ຫຼືວ່າມາແບບບໍ່ມີຈຸດໝາຍປາຍທາງ ບໍ່ໄດ້ຖາມໝູ່ຖາມເພື່ອນບໍ? ຖ້າວ່າມາຕັ້ງໃຈວ່າຢາກມາເຮັດງານນະ ກໍຕ້ອງຖາມໝູ່ຖາມເພື່ອນນະຄັບ ໃຫ້ໝູ່ໃຫ້ເພື່ອນນະ ຫາງານໃຫ້ ໄປກັບໝູ່ກັບເພື່ອນ ຫຼືວ່າຖ້າບໍ່ຮູ້ຈັກຜູ້ໃດເລີຍ ກໍຄວນທີ່ຈະມາໃນນາມບໍລິສັດນະ ນາມບໍລິສັດ ເພາະວ່າບໍລິສັດນະຈະຮັບຜິດຊອບທຸກຢ່າງ. ບໍລິສັດຈັດຫາງານໂດຍສະເພາະ ຖ້າໄປກັບບໍລິສັດນັ້ນບໍ່ຕ້ອງຢ້ານວ່າຕົກງານ. ແລ້ວມາແບບນີ້ ມາກັບຜູ້ໃດ ເຖິງບອກວ່າຕົກງານ ແລະ ບໍ່ມີເງິນ ເລີຍຂໍຮັບບໍລິຈາກ? ມັນບໍ່ສົມຄວນທີ່ຈະເຮັດແບບນີ້ນະ ບໍ່ສົມຄວນຢ່າງຍິ່ງ. ເພາະວ່າຫຍັງ? ເຮັດໃຫ້ຄົນລາວເສື່ອມໄປນຳ. ຖ້າວ່າຕັ້ງໃຈມາຫຼອກນະ ຖ້າວ່າຕັ້ງໃຈມາຫຼອກ ບໍ່ສົມຄວນຢ່າງຍິ່ງແບບນີ້ນະ. ຫຼືວ່າຖ້າຢາກກັບບ້ານ ບໍ່ມີເງິນແທ້ໆ ມີເອກະສານຄົບ ມີ MOU ມີບັດທຳງານ ພາສະປອດ ຄົບທຸກຢ່າງ ເຂົ້າໄປຫາ ຕມ ເຂົ້າໄປຫາຕຳຫຼວດ ໃຫ້ເພິ່ນສົ່ງກັບໃຫ້ ບໍ່ໄດ້ຍາກ. ຖ້າວ່າເດືອດຮ້ອນອີ່ຫຼີ ຖ້າວ່າບໍ່ມີຍາດຕິພີ່ນ້ອງ ບໍ່ຮູ້ຈັກຜູ້ໃດເລີຍ ມາຄົນດຽວລຳພັງ ກໍຂໍແນະນຳໃຫ້ວ່າໄປຫາເຈົ້າໜ້າທີ່ຕຳຫຼວດ ໃຫ້ເພິ່ນສົ່ງກັບໃຫ້ ບໍ່ຍາກນະ ຖ້າວ່າຂະໜາດນັ້ນນະຄັບ. ເປັນຫຍັງເຖິງແບບວ່ານະຄັບ ຂໍຄວາມຊ່ວຍເຫຼືອນະຄັບ ຂໍຄວາມຊ່ວຍເຫຼືອຈາກພີ່ນ້ອງຝັ່ງໄທ ເພິ່ນວ່ານະຄັບຜົມ ເພາະວ່າຕົກງານນະຄັບ ບໍ່ມີເງິນກິນເຂົ້ານະຄັບ ບໍ່ມີເງິນກິນເຂົ້ານະຄັບ ບໍ່ມີເງິນຕິດໂຕ ເພິ່ນວ່ານະຄັບເນາະ. ເພິ່ງມາທຳງານທີ່ປະເທດໄທ ຕອນນີ້ຜົມຕິດລົບ ເພິ່ນວ່າ ຕອນນີ້ຜົມຕິດລົບ ຂໍຄວາມຊ່ວຍເຫຼືອໜ່ອຍຄັບ ພີ່ນ້ອງຊາວໄທທີ່ເຄົາລົບທຸກທ່ານ ຂໍເຂົ້າສານອາຫານແຫ້ງໜ່ອຍຄັບ ພໍໄດ້ກິນປະທັງຊີວິດ ລໍເງິນເດືອນ ລໍເງິນເດືອນແລກອອກ ຊ່ວຍຜົມດ້ວຍຄັບ ພີ່ນ້ອງທີ່ເຄົາລົບ. ເປັນຫຍັງຄືບໍ່ເບີກ? ເອົ້າ ບໍ່ລຳ ລືມເບິ່ງຂໍ້ຄວາມນະຄັບ. ລໍເງິນເດືອນແລກອອກ ເພິ່ນວ່າ. ເປັນຫຍັງຄືລໍລະ? ຖ້າບໍ່ມີເງິນກິນ ຖ້າວ່າໄດ້ເຮັດງານນະ ກະຄວນທີ່ຈະໄປເບີກນະຄັບ ກະຄວນທີ່ຈະໄປເບີກນະ. ຖ້າວ່າໄດ້ເຮັດງານເປັນຫຼັກເປັນແຫຼ່ງ ເຮັດງານປະມານ 3-4 ວັນນີ້ ໄປເບີກກໍໄດ້ແລ້ວ 1,000 2,000 ນະ ເບີກໄດ້ຢູ່ແລ້ວນະຄັບ ຖ້າບໍ່ມີແທ້ໆ. ເປັນຫຍັງງານກໍໄດ້ເຮັດນະຄັບ ງານກໍໄດ້ເຮັດ ແຕ່ວ່າມາຂໍຮັບບໍລິຈາກ ມັນບໍ່ສົມຄວນເດ້ແບບນີ້ ພີ່ນ້ອງ ມັນບໍ່ສົມຄວນນະ. ເປັນຫຍັງເຖິງເຮັດແບບນີ້ນະ? ຄືບ່າວລຳກໍບໍ່ເຂົ້າໃຈຄືກັນນະຄັບ ບ່າວລຳກໍບໍ່ເຂົ້າໃຈຄືກັນ ເປັນຫຍັງຕ້ອງເຮັດແບບນີ້? ຖ້າວ່າໄດ້ເຮັດງານນະຄັບ ໄດ້ເຮັດງານຢູ່ແລ້ວ ເງິນບໍ່ມີກິນ ໄປເບີກເອົາກໍໄດ້ ບໍ່ສົມຄວນທີ່ຈະອອກມານະຄັບ ຂໍຮັບບໍລິຈາກ ບໍ່ຕ້ອງມາຂໍຄວາມຊ່ວຍເຫຼືອນະຄັບ ຈາກພີ່ນ້ອງຊາວໄທ. ເພາະວ່າຫຍັງ? ເພາະວ່າພີ່ນ້ອງຊາວໄທຕອນນີ້ກະນະຄັບ ເຈີບັນຫາວິກິດນ້ຳຖ້ວມຢູ່ແລ້ວ ກຳລັງວຸ່ນວາຍກັນຢູ່ເລີຍ. ເປັນຫຍັງເຖິງມາສວຍໂອກາດຕອນນີ້? ໃນເມື່ອຕີນມືມີຄົບນະຄັບ ຕີນມືມີຄົບນະ ຢ່າໄປເຮັດແບບນີ້ນະຄັບ ຢ່າໄປເຮັດແບບນີ້. ບ່າວລຳກໍຂໍຝາກເຖິງຄົນລາວນະ ຢ່າມາເຮັດແບບນີ້ ມັນເປັນນິໄສທີ່ບໍ່ດີ ມັນເປັນແບບຢ່າງທີ່ບໍ່ດີນະ. ເພາະວ່າຖ້າມີວຽກເຮັດງານທຳຢູ່ແລ້ວ ບໍ່ມີເງິນກໍເບີກໄດ້ ເຈົ້ານາຍເພິ່ນໃຫ້ເບີກຢູ່ແລ້ວ ຂໍພຽງແຕ່ວ່າເຮັດງານນະຄັບ ຖ້າເຮັດງານຢູ່ນະ ຈັ່ງໃດເຈົ້ານາຍເພິ່ນກໍໃຫ້ເບີກ ເພິ່ນບໍ່ປ່ອຍໃຫ້ລູກນ້ອງອົດດອກ. ເຈົ້ານາຍຄົນໄທນະໃຈດີຢູ່ແລ້ວ ເທົ່າທີ່ບ່າວລຳເຈີມານະ ໃຈດີທຸກຄົນ. ແລ້ວທີ່ວ່າມາຂໍຄວາມຊ່ວຍເຫຼືອນະຄັບ ຂໍຄວາມຊ່ວຍເຫຼືອ ຂໍເຂົ້າສານອາຫານແຫ້ງນະຄັບ ພໍໄດ້ກິນປະທັງຊີວິດ ລໍເງິນເດືອນແລກອອກ ຊ່ວຍຜົມດ້ວຍຄັບ ພີ່ນ້ອງໄທທີ່ເຄົາລົບຮັກ. ເຊົາຊະນະ ເຊົາຊະ ໄປເບີກເອົາກໍໄດ້ ເງິນເດືອນນະ ຖ້າວ່າເຮັດງານຢູ່ນະ ໄປເບີກເອົາເລີຍ ຢ່າມາເຮັດແບບນີ້. ມັນເປັນພຶດຕິກຳທີ່ບໍ່ດີ ເປັນພຶດຕິກຳທີ່ບໍ່ເໝາະສົມ ມັນເປັນແບບຢ່າງທີ່ບໍ່ດີ. ບໍ່ຕ້ອງອາໄສຊຸນລະມຸນແບບນີ້ ມາທຳມາຫາກິນແບບນີ້ນະ ບໍ່ຕ້ອງປະຢັດປະຢອມຂະໜາດນັ້ນດອກ. ເຖິງປ່ອຍໃຫ້ຕົວເອງອົດ ເຖິງກັບອອກມາຂໍຄວາມຊ່ວຍເຫຼືອ ອອກມາຂໍຮັບບໍລິຈາກ ມັນບໍ່ສົມຄວນ ມັນເປັນແບບຢ່າງທີ່ບໍ່ດີ. ເຊົາຊະ ເຊົາຊະ ເຮັດແບບນີ້ນະ ເນາະ. ອັນນີ້ບ່າວລຳກໍຂໍຝາກເຖິງໜຸ່ມລາວຄົນນີ້ນະຄັບ ຂໍຝາກເຖິງເລີຍນະ ຝາກແຊອອກໄປພີ່ນ້ອງ. ເຮັດແບບນີ້ນະ ມັນບໍ່ດີ ມັນບໍ່ຖືກຕ້ອງ ມັນບໍ່ສົມຄວນ. ໄດ້ເຮັດງານຢູ່ດີຢູ່ແລ້ວນະຄັບ ບໍ່ມີເງິນກໍຄວນທີ່ຈະໄປເບີກເອົາ ບໍ່ຕ້ອງມາຂໍຮັບບໍລິຈາກແບບນີ້ນະ. ມັນບໍ່ແມ່ນແລ້ວແບບນີ້ນະ. ມັນບໍ່ຖືກຕ້ອງ ມັນບໍ່ສົມຄວນ ບໍ່ສົມຄວນທີ່ຈະເຮັດແບບນີ້ສຸດໆເລີຍນະຄັບ. ຂໍຮັບບໍລິຈາກ ອາໄສຈັງຫວະ ອາໄສຊຸນລະມຸນ ມາຫາກິນແບບນີ້ ເພື່ອປະທັງຊີວິດ ເພື່ອຄວາມປະຢັດປະຢອມ. ອັນນີ້ມັນເຫັນແກ່ຕົວເກີນໄປບໍ່? ພີ່ນ້ອງຟັງແລ້ວເບິ່ງແລ້ວເຫັນກັນແບບໃດຄັບຜົມ? ເບິ່ງແລ້ວຟັງແລ້ວເຫັນກັນແບບໃດ ກໍສາມາດຄອມເມັນກັນເຂົ້າມາໄດ້ນະ. ສ່ວນຕົວບ່າວລຳເບິ່ງແລ້ວມັນເປັນພຶດຕິກຳທີ່ແບບບໍ່ເໝາະ ມັນບໍ່ສົມຄວນທີ່ຈະເຮັດແບບນີ້. ຄົນລຳບາກອີ່ຫຼີ ເຂົາເຈົ້າເຖິງຊ່ວຍ, ແຕ່ອັນນີ້ຍັງມີວຽກເຮັດງານທຳຢູ່ ມັນບໍ່ໄດ້ລຳບາກຂະໜາດນັ້ນ. ຖ້າວ່າຕົກການຕົກງານ ບໍ່ມີເງິນຕິດໂຕ ຍ່າງເລ່ລ່ອນ ບໍ່ມີເຂົ້າກິນ ແບບນີ້ສົມຄວນຊ່ວຍ. ແຕ່ແບບນີ້ນະ ມີວຽກເຮັດງານທຳດີຢູ່ແລ້ວ ພຽງແຕ່ວ່າເງິນເດືອນບໍ່ອອກ ກັບມາຂໍຮັບບໍລິຈາກ. ມັນເປັນສິ່ງທີ່ບໍ່ດີ ມັນເປັນສິ່ງທີ່ບໍ່ຖືກຕ້ອງ ເປັນພຶດຕິກຳທີ່ແບບບໍ່ເໝາະສົມ ບໍ່ຕ້ອງປະຢັດຂະໜາດນັ້ນນະ. ກໍເຂົ້າໃຈຢູ່ດອກວ່າມາເຮັດງານຕ້ອງປະຢັດ ແຕ່ອັນນີ້ມັນປະຢັດເກີນໄປນະຄັບ ມັນປະຢັດເກີນໄປນະຄັບ. ເບິ່ງແລ້ວຟັງແລ້ວເຫັນກັນແບບໃດນະຄັບ ກໍສາມາດຄອມເມັນເຂົ້າມາໄດ້ນະຄັບຜົມ ພີ່ນ້ອງ ທັງຝັ່ງໄທຝັ່ງລາວນະຄັບ. ໂອ້ ເບິ່ງແລ້ວພີ່ນ້ອງ ອ່ານແລ້ວເບິ່ງແລ້ວກໍຂຶ້ນນະພີ່ນ້ອງ ກໍສູນອີ່ຫຼີນະ. ມັນເປັນພຶດຕິກຳທີ່ແບບບໍ່ສົມຄວນເລີຍນະຄັບ ມັນເປັນພຶດຕິກຳທີ່ແບບບໍ່ເໝາະສົມນະ. ຖ້າວ່າຕົກການຕົກງານອີ່ຫຼີກໍບໍ່ວ່າດອກ ແຕ່ອັນນີ້ ນະ ອັນນີ້ນະ ບໍ່ໄດ້ຕົກງານນະ ມີວຽກເຮັດງານທຳຢູ່ແລ້ວ ພຽງແຕ່ວ່າເງິນເດືອນບໍ່ອອກ ກັບມາຂໍຮັບບໍລິຈາກ. ບໍ່ແມ່ນແລ້ວແບບນີ້ນະ ນະຄັບ ພີ່ນ້ອງຟັງແລ້ວຄິດກັນແບບໃດກໍສາມາດຄອມເມັນກັນເຂົ້າມາໄດ້ນະຄັບຜົມນະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເດີ້ ຂໍຂອບຄຸນຄັບ.